କାଁ ସୁନ୍ଦରୀ ସୁନ୍ଦରୀ ନି ଦିଶୁଛ ରେ ବୁଆ। ମା ବିଦ୍ୟାନ ଚାର୍ ଚାରଟା ଭିତରେ ଗୋଟେ ନି ଗୋଟେ ବି ସେଟିଂ କରବାକେ ପଡ଼ବା। କେତେ ଦିନ ଏନ୍ତା ଅବସ୍ଥା ଥି ଥିବି ରେ ବୁଆ? ପହଲା କେନ୍ ନନୀକେ ସେଟିଂ କରମି? ଏ ବୁଆ, ହେ ନନୀ ତ ବଏଲର କୁକରା ପରା ଦିଶୁଛେ ଫୁରଫୁରା। ହଏ ଗୋ, ଏ ଡେଙ୍ଗି। ଇଆଡ଼େ ଟିକେ ଆ ଗୋ ଏ। କାଏଁ ହେଲା ଗୋ ଢମକା? ଏ ବୁଆ, ମକେ ଢମକା। ଆର୍ ମକେ ଡେଙ୍ଗି। ହେଲେ ନନୀ, ତମକେ କଥାଟେ କହେମି କେଁ? ନେଇ କୁହ ଗୋ। ନେଇ କୁହ ଗୋ। ନେଇ। ଏ ନନୀ ଏ। ହଁ। ଲାଲ ଗଲ ଗଲ ଫଲସା ଫୁଲ ଦୂରକେ ଦିଶେ ଲାଲ। ଲାଲ ଗଲ ଗଲ ଫଲସା ଫୁଲ ଦୂରକେ ଦିଶେ ଲାଲ। ତମର ହେନ୍ତା ଧାଙ୍ଗରି ଦେଖି ନିତ୍ରି ପଡ଼େ ଝାଲ। ଏ ଅଜା। ଓ ଗୋ। ଗନ୍ଦାଧର ଆର୍ ପୁଛି ହିଅ ଗୋ। କାଁଟା ବଏଲ? ଝାଲ। କାଁ ଧରିଛ ଉର୍ମାଲ? ଧର ନି ଯେ ଗୋ। ଏ ବୁଆ, ହେଟା ତ ତମର ପନତ କାନି ଏ ଗୋ। କେଁ ହେଲାନି ଗୋ, ଧୁକି ହେବାକେ ତ କାମ ଦେବା। ଏ ବୁଆ, ଧୁକି ହେଲେ ନେଇ ଚଲେ ରେ ବୁଆ। କେଁ ହେଲେ ସେ କାମ ଦେବା ଗୋ? ପୁଛି ହେଲେ କାମ ଦେବା। ଛି ମା, ଆମେ ନେଇ ଦଉଁ। ଏ ଗୋ ଏ ନନୀ, କାଏଁ ସୁନ୍ଦରୀ ନି ଦିଶୁଛୁ ରେ ବୁଆ? ସତେ? ହଏ ଗୋ। ଏ ଅଜା। ଓ, ଓ। ତମେ ବି ଗୋ। ହଁ। NH road ପରା ଦିଶୁଛ ଗୋ। ଏ ବୁଆ, ମୋର୍ ନାକ୍ ତ ହେତ୍କି ଲମ୍ବା ଅଛେ ରେ ନନୀ। ହଏ, ହଏ। କାଏଁ ଯେ NH road ଭଲିଆ ନି ଦିଶବା? ହଏ। ହେଲେ ଏ ନନୀ। କୁହ ଗୋ। ତୋର୍ ନାଁ କାଣା ଗୋ? ମୋର୍ ନାଁ ଶୁନବ? ହଏ, ହଏ। ପହେଲା କୁହ, କେଁ କାଜେ କହେବି? ଏ ବୁଆ, କେଁ କାଜେ? ହଏ। ତମେ ଯଦି ତମର୍ ନାଁ କହେତ, ମୁଇଁ ବିହା ହେତି ବୋଲଛେଁ। ଏ ଅଜା। ଓ ଗୋ। ଆମର୍ ବସେ ବିହା ହେବା ଯୋଗ ନେଇ ଶୁଭଲାର ଗୋ। ଇ ବୁଆ, ଛଡ଼ା ଖେଦା ହେସ ଭେଲ୍? ହଏ। ବିହା ହେଇକରି ଗଲେ ଛଡ଼ା ଖେଦା ହେସ। ହଏ, ଆମର୍ ବସେ କି ନାଇଁ ଉଦଲିଆ ଯିବାରଟା। ଏ ବୁଆ, ଉଦଲିଆ ଯିବ? ହଏ। ହେ, ଆମର୍ ୟୁଟ୍ୟୁବ ଚ୍ୟାନେଲ ଭାଇକା ଯିବ। ଆମରଟା ରଖିଛୁ ନା ଗୋ। ଇ ବୁଆ, ତମରଟା ରଖିଛ? ହଏ। ମାନେ କେନ୍ତା କେନ୍ତାଟା ରଖିଛ? ଏ ବୁଢ଼ାଦା। ଓ। ଏତ୍କି ଡେଙ୍ଗଟା ଗୋ। ଏତ୍କି ଡେଙ୍ଗଟା? ନେଇ ସେ, ଏତ୍କି ଡେଙ୍ଗଟା। ମୁଇଁ ବି ଏତ୍କି ଡେଙ୍ଗଟା ଅଛେଁ ରେ ନନୀ। ନେଇ ଆସ ଗୋ, ତମେ ତମର ଖନ୍ଦେକ୍ ନେଇ ହୁଅନ। ଏ ବୁଆ ଗୋ। ବୁଆକେ ମନେ ପଡୁଛେ? ଏ ବୁଆ, ତୋକେ ଦେଖଲା ବେଲେ ମୋର୍ ବୁଆକେ ସତେ ମନେ ପଡୁଛେ। ବୁଆ ଗୋ। ଆର୍ ତମକେ ଦେଖଲା କେ ମୋର୍ ଆଇକେ ମନେ ପଡୁଛେ। ଏ ବୁଆ, ତୋର ଆଇ ଆର୍ ମୁଇଁ ଯଦି ଜୋଠି ଯେତେ ବେଲେ କିନି, ଯୋଡ଼ି ସୁପର ହିଟ୍। ଏ ଅଜା। ହଁ। ମୋର୍ ଆଇ ସକାଲ ସକାଲ ବାସି ଖେସି। ବାସି ଖେସି। 8 ବାଜଲେ ଜୋରକେ ଜେସି। ଜୋରକେ ଜେସି। 1 ବାଜଲେ ପେଜ୍ ଖେସି। ଏ ବୁଆ ଗୋ। ସନ୍ଧ୍ୟା ହେଲେ ପକଡ଼ି ଆର୍ ରାତି ହେଲେ ଭାତ। ଏ ନନୀ, ମୁଇଁ କାଏଁଟା ଖେସି ଜାନଛୁ? କେଁଟା ଖେସ ଗୋ? ମୁଇଁ ସୁକା ପୁଡ଼ି ଚାବି ଚାବି ଯେନ ପ୍ରକାରେ ଚବେଇ ଦେସି ଆର୍ ଖେଇ ଦେସି ରେ ବୁଆ। ଭଗବାନ, କେଡ଼େ ବଡ଼ ଗୁଲଗୁଲା, ତମକେ ସୁଖା ପୁଡ଼ି ମିଲୁଛେ? ହଏ ରେ ବୁଆ, କାଏଁ କରବି, ମାଇଝି ନି ଥିଲା ଲୋକ୍, ସୁକା ପୁଡ଼ି ଖେଇ ଖେଇ କରି ଦିନ। ଧନ ଗୁଲଗୁଲା। ଏ ବୁଆ, ଗୋଲଗୋଲା ବଲସୁ ରେ ନନୀ। ମୋର୍ ନାଁ ପଚରୁଥିଲ କେଁ ଗୋ? ହଏ ଗୋ। ମୋର୍ ନାଁ କହେମି? ହଁ, ହଁ, ହଁ। ମୋର୍ ନାଁ ହେଲା ତେଜସ୍ୱିନୀ। କାଁଟା ବଏଲୁ? ନାଇଁ ଶୁନି ପାରି? ସିନି, ସିନି। ଏ ବୁଢ଼ାଦା। ଓ, ଓ, ଓ। ରେଡିଓ ଗୋଟେ ଥର କହିସି ଗୋ। ମୁଇଁ ବୋଲୁଛେଁ ଯେ ସିନି ନିନି। ନାଇଁ ସେ ସିନି ନିନି ଗୋ, ତେଜସ୍ୱିନୀ। ଓହୋ, ତେଜସ୍ୱିନୀ। ହଏ। ବଢ଼ିଆ ଅଛୁ। ହଁ। ବୁଆ, ନନୀର୍ ବାଲ୍କେ ଦେଖିଲେ ଘୋଡ଼ା ଲେନ୍ ବାଗିର୍ ଦିଶୁଛେ ରେ ବୁଆ। ମା ବିଦ୍ୟା, ନବରତ୍ନ ତେଲ୍ ଲଗା ଗୋ, ସୈନ୍ୟା ହେବା। ଏ ଗୋ ଏ। ମକେ ଡାକଲ କେଁ ଗୋ ଅଜା? ନାଇଁ, ତୋକେ ନି ଡାକି, ମୋର୍ ମାଇଝିକେ ଡାକୁଛେଁ। ତମର ମାଇଝି କେନ ଅଛେ ଯେ ଡାକୁଛ? ତୁଇ ତ। ମୁଇଁ? ହଁ। ପଲା ରେ। ପଲା ରେ? ପଲା ରେ ବଲସି ରେ ବୁଆ। ହଏ ଗୋ, ମୁଇଁ କେବେ ହେଲି ଗୋ ତୁମର ମାଇଝି? ଏ ନନୀ। କାଁ ହେଲା? ତମକେ କଥାଟେ କହେମି କେଁ? କହନି ଯେ। ଖରାପ ନାଇଁ ଭାବ ତ? ନାଇଁ ଭାବେ ଗୋ। ନାଇଁ ଭାବ ତ? ହଏ। ଏ ପଟ ତ ପଟା, କୁର୍ଲୁ ପଟା, ଆହୁରି ପଟାଟେ। ପଟ ତ ପଟା, କୁର୍ଲୁ ପଟା, ଆହୁରି ପଟାଟେ। ଏକଲା ଦୁକଲା ଥିଲେ ନନୀ କହେମି କଥାଟେ। ଏ ନନୀ, କହେଲି ପରେ। କାଏଁ କଥା ଯେ କହେଲେ ନାଇଁ ହେତା? ଏ ନନୀ। ହଁ। ତୋର୍ ନାଁ କାଣା ଗୋ? ମୋର୍ ନାଁ ଶୁନବ? ହଏ ଗୋ। ଅଜା ଗୋ। ଓ, ଓ, ଓ। ମକେ ଡାକସନ୍ ବିଜଲି ରାନୀ ଗୋ। ତୋର୍ ନାଁ ବାସନ୍ତୀ ବିଜଲି ରାନୀ? ହଏ ଗୋ। ବୁଆ, ମୋର୍ ବାପ୍ ପୁରୁଷା ଦିନ ନାଇଁ ଶୁନିଥିଲି ରେ ବୁଆ। ସତେ କି ଗୋ? ମୁଇଁ ଖାଲି ବିଜଲି ବଲବାଟା ଶୁନିଥିଲି। କିଏ ଇଏ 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 କରୁଛେ? ନାଇଁ, ନାଇଁ, କିଏ ଇଏ ଇଏ କରୁଛେ? ଡିଷ୍ଟର୍ବ କରସି ଆଡ଼େ। ଏ ଅଜା। ୱା, ୱା, ୱା। ମୋର୍ ନାଁ ତ ଶୁନଲ ଗୋ। ହଏ ଗୋ। ଆର୍ କାଏଁଟା ଦରକାର ଯେ? ଏ ନନୀ। ହଁ। ଶାଢ଼ୀ ସାୱାର ଛାଡ଼ି କରି ଡ୍ରେସ ପିନ୍ଧୁଛ। ସତେ? ଦିନୁର୍ ଦିନୁର୍ ଦିନକେ ଧନ ଫ୍ୟାସନ ସଜଉଛ। ଶାଢ଼ୀ ସାୱାର ଛାଡ଼ି କରି ଗୋ ଡ୍ରେସ ପିନ୍ଧୁଛ। ଦିନୁର୍ ଦିନୁର୍ ଦିନକେ ଧନ ଗୋ ଫ୍ୟାସନ ସଜଉଛ। ତମେ ମାହେଜି କି ବୁଢ଼ୀ ଯେ ଜଣା ନାଇଁ ପଡୁଛ। ତୁମେ ଦୁଇ ଚାର ମା ହେଲେ ବି ସତେ ନନୀ ବଢ଼ିଆ ଦିଶୁଛ। ତମେ ଦୁଇ ଚାର ମା ହେଲେ ବି ସତେ ଧନ ମନେ ଲାଗୁଛ। ବଢ଼ିଆ ଅଛୁ ରେ ନନୀ। ଯା ଗୋ ଯା, ସିଆଡ଼କେ ଯା। ବୁଆରେ, କାଲି ସୁନ୍ଦରୀ ପରା ଦିଶୁଛେ ରେ ବୁଆ। ଉଡ଼ି ବାବା। ଆର୍ ଡିଷ୍ଟର୍ବ କରସି ରେ ବୁଆ। ଆଗୋ ଲାଲ ଗୋଲାପ ଫୁଲବାଲି, ଇଆଡ଼େ ଟିକେ ଆଗୋ ଏ। ଏ ଅଜା। ଓ, ଓ। ମତେ କଣ ପାଇଁ ଠେଲିଲ ମା? ଇଏ ବୁଆ, ମୁଇଁ ଠେଲା ଠେଲି ନେଇ କରି ରେ ନନୀ। ତାହେଲେ ଏପଟେ କଣ କଲ ମା? ଇଏ ବୁଆ, ହାଟା ଟିକେ ଟେଷ୍ଟ କରୁଥିଲି। କଣ କରୁଥିଲ? ଟେଷ୍ଟ କରୁଥିଲି। ତା ମାନେ କଣ ମା? ଇଏ ବୁଆ, ନାଇଁ ଜାନ? ସତରେ ମୁଁ ଜାଣିନି। ହଏ ନନୀ, ଲାଇନ୍ କେ ଲୋକ୍ ଯେନ୍ତା ଟେଷ୍ଟର ଲଗାତ ଟେଷ୍ଟ କରସତ୍, ହେନ୍ତା ଟେଷ୍ଟ କରୁଥିଲି। ସତରେ? ହଏ ଗୋ। ମୁଁ ବି ଟିକେ ତୁମକୁ ଟେଷ୍ଟ କରିବି। ବୁଆ, ତୁଇ ବି ମୋକେ ଟେଷ୍ଟ କରବୁ? ହଁ। ଏ ନନୀ। ହଁ। ତୋର୍ ନାଁ କାଣା ଗୋ? ପ୍ରଥମେ କହିଲ, ତୁମେ ମୋ ନାଁ ଜାଣିଲେ କଣ କରିବ ମା? ଏ ବୁଆ, ତୁଇ ଯଦି ତୋର୍ ନାଁ କହେଲୁ ବେଲେ, ହଁ। ଏ ଆମର୍ ପେଡ଼ବାଲା ଦାଦା ସାଙ୍ଗେ ସେଟିଂ କରିଦେତି। ଏ, ସେମିତି କହିବନି ହେଲା। କାଁ ହେଲାନି ଗୋ? ମୁଁ ଅଲରେଡି ସେଟିଂ ହେଇସାରିଛି। ଏ ବୁଆ, ତୁଇ ବି ସେଟିଂ ହେଇସାରଲୁ ନା? ହଁ। ମୁଇଁ ଯେ ବେଟିଂ କରମି କେଁ ବୋଲଥିଲି। ଏଇ, ମନେ ମନେ କାହିଁକି ଗୁଣୁ ଗୁଣୁ ହଉଛ ମା? ଏ ନନୀ। ହଁ। ତୋକେ ଦେଖଲା ବେଲେ ମୋର୍ ଜୀବନଟା ଖାଲି ପଚ ପଚ। କଣ ହଉଛି? ଧୁକୁର ଧୁକୁର ପୁଚୁର ପୁଚୁର, ଧୁକୁର ଧୁକୁର ପୁଚୁର ପୁଚୁର। କୋଉଠି ଦେଖିବା? ତମକୁ କଣ ହଉଛି? ମୋର୍ ଜୀବନ ପଲେଇ ଗଲା ପରେ ଲାଗଲା। ଏ ନନୀ। ହଁ? ତୋର୍ ନାଁ କାଣା ଗୋ? ସତରେ ମୁଁ ନାଁଟା କହିଦେବି? ହଏ, ହଏ, ହଏ। ହେଲେ ମୁଁ ନାଁ କହିବା ପୂର୍ବରୁ ହଁ, ହଁ, ହଁ। ମୁଁ ତୁମକୁ ଦେଖୁଛି ଯେ ତମ ମନ ଭିତରେ କିଏ ଗୋଟେ କୁଆଁ କୁଆଁ ହିଁ କାନ୍ଦୁଛି ମା। ଏ ବୁଆ। ହଁ। ଇତାକେ ରେ ବୁଆ ଆଗେ ଭଲ୍ ପେଇଥିଲି। ଧୋକା ଦେଲା ଦିନ ଠାନୁ ରେ ନନୀ ମୋର୍ କଲଜା ତଲେ ରହିଯାଇଛେ। ହେଲେ ହଁ। ମୁଁ ତ ଜାଣିବାରୁ ତମେ ବି ମତେ ଭଲ ପାଉଛ ପରି ଲାଗୁଛି ମା। ଟିକେ ଟିକେ ହେନ୍ତା ଲାଗତା ହେ। ସତରେ? ହଏ ଗୋ। ତାହେଲେ କହିବି? କୁହ। ମତେ କିନ୍ତୁ କେବେ ବି ଧୋକା ଦବନି। ମା ବିଦ୍ୟାର ମୋର୍ ଚନ୍ଦ୍ରା ମୂଳର କସମ। ସତରେ ଧୋକା ଦବନି? ନାଇଁ ଗୋ, ନାଇଁ ଦିଆଁ। ନହେଲେ ଗାଁରେ ଚାରିପଟେ ତୁମକୁ ବସେଇକି କଣ ଯେ କରିବି ଜାଣିପାରିବନି, ବୁଝିଲ? ହେଲେ ତୋର୍ ନାଁ କାଣା ଗୋ? ମୋ ନାଁ କହିବା ପୂର୍ବରୁ ମୁଁ କିଛି କହିବା ପାଇଁ ଚାହୁଁଛି। ହଁ, କିଛି କୁହ। ସତରେ ଶୁଣିବ? ହଁ, ଶୁଣିବି, ଶୁଣିବି। ତାହେଲେ ଶୁଣ। କୁହ। ଭଲ ଯଦି ପାଇଛୁ ରେ, ଭଲ ଯଦି ପାଉଛୁ, କେବେ ଭୁଲି ନାଇଁ ଯିବୁ। ମା ବିଦ୍ୟାର ସାତ ଜନମ ପତେ କସମ ଖାଇକରି କହୁଛି। ସତରେ? ହଏ, ହଏ। ପ୍ୟାର ଯଦି କରୁଛୁ, କେବେ ଧୋକା ନାଇଁ ଦେବୁ ଗା। ସତରେ ଶୁଣୁଛ ନା? ମା ବିଦ୍ୟାର ଶୁଣୁଛି। ମତେ ଯଦି ତମ ନାଁ ନବ, ମୁଁ କଣ କରିବି ଜାଣିଛ? ଇଏ ବା କେନ୍ତା କରବୁ? ସତରେ କହିଦେବି? ହଁ, ହଁ। ମହାରା ରେ, ଖାଇଦେବି ତେନକେ ଜାନୁଥିବୁ। ମହାରା ରେ, ଖାଇଦେବି ତେନକେ ଜାନୁଥିବୁ। ଏବେ ମୁଁ ନାଁ କହିବି, ଶୁଣିବା? ହଁ, କୁହ, କୁହ। ସତରେ ଶୁଣିବା? ମା ବିଦ୍ୟାର ଶୁଣମି ଗୋ। ମୋ ନାଁ ହଉଛି। ହଁ, ହଁ, ହଁ। ମୋ ନାଁ ହଉଛି। ହଁ। ସତରେ ଶୁଣୁଛ ନା ନାଇଁ ମା? ଭାଙ୍ଗ ଖାଇ। ଏଇ। ଭାଙ୍ଗ ଖାଇ। ମୁଁ ସତରେ କଣ ଭାଙ୍ଗ ଖାଉଛି? ଗୋଡ଼ାଖୁର ଖାଇ। ଏଇ। ମୁଁ କହୁଛି, ଯେମିତିକି ଦ୍ୱିତୀୟ ଥର କହିବାକୁ ନ ପଡ଼େ। ହଁ, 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 ହଁ। ମନ ଧ୍ୟାନ ଦେଇକି ଶୁଣ ହେଲା। ମା ବିଦ୍ୟାର। ସତରେ? ହଏ ଗୋ। ତାହେଲେ ଶୁଣ। କୁହ, କୁହ। ମୋ ନାଁ ହଉଛି। ହଁ। ମୋ ନାଁ ହଉଛି ବବଲି ରାନୀ। ଶୁଣିଲ ନା? ତୋର ନାଁ ବବଲି? ହଁ। ବଢ଼ିଆ ଅଛି ଗୋ ବବଲି। ସତରେ? ଯା ସିଆଡ଼କେ ଯା। କୁଆଡ଼େ ଯିବି ମା? ଯା ଗୋ ସିଆଡ଼କେ ଯା। ବଢ଼ିଆ ଅଛି ରେ ବୁହା। ଏ ଗୋ ବୁଟକି ଚେଞ୍ଚ। ଏ ନୁନି ବୁଟକି ଚେଞ୍ଚ। ବୁହା। ଏ ଅଜା। ଓ, ଓ, ଓ। ମକେ ଡାକୁଛ କେ ଗୋ? ନାଇଁ, ତୋକେ ନାଇଁ ସେ, କାକେ ଡାକମି ସେ? କାଣା ହେଲା? ଇହାଦେ ବାବୁ ଘଟିଛେ ଧରିଆ। କାଏଁ ହେଲା ଗୋ ଡାକୁଛ ଯେ? କାଏଁ ନି ହେ ରେ ବହେନ୍। ଏ ଦଦା। ଇଏ ବୁଆ ଟୁବୁରିଛି ପରା ଦିଶୁଛି ରେ। ସତେ? ତୋକେ ଦେଖଲା ବେଲେ ନନି। ମୋର୍ ଛାତିର୍ ଭିତର କଲଜାଟା ଲୁବ୍ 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 କରୁଛେ। ସତେ କେ ଗୋ ଅଜା? ଏ ନନୀ। ହଁ। ତୋର୍ ନାଁ କାଣା ଗୋ? ଏ ଅଜା। ଓ, ଓ। ମୋର୍ ନାଁ କେ ଗୋ? ହଏ ଗୋ। ମୋର୍ ନାଁ ଗୋ ସଞ୍ଜିତା ଗୋ। ତୋର୍ ନାଁ ସଞ୍ଜୁତା? ହଏ। ଏ ସଞ୍ଜୁତା। ହଁ। ମକେ ବିହା ହେବ କେଁ? ନେଇ ମା, ନେଇ ହୁଏ। ନାଇଁ ହୁଅ? ହଏ। ତମେ ଯଦି ମକେ ବିହା ହେବ ବେଲେ କିନି, ହଁ, ତମର ଲାଗି ସେ ସମ୍ବଲପୁରୀ ଶାଢ଼ୀ ଆନିଦେମି। ଏ ଅଜା, ତମେ ତ ବୁଢ଼ାଟା ଗୋ, ଆର୍ ମୁଇଁ ଧାଙ୍ଗରି ଟୁକି, କେନ୍ତା ବିହା ହେମି ତୁଇ ଦେଖ? ଏ ବୁଢ଼ା ମାନଙ୍କର ସାଙ୍ଗେ ପ୍ରେମ ନାଇଁ ହେ ବଲ। ହଏ। ଏ ନନୀ। ହଁ ଗୋ। ନଡ଼ିଆରେ ଲାଗିଥାଉ ଚୁଟି, ଲୋ ସୁଗଲି ପେଟି, ନଡ଼ିଆରେ ଲାଗିଥାଉ ଚୁଟି। ନଡ଼ିଆରେ ଲାଗିଥାଉ ଚୁଟି, ଲୋ ସୁଗଲି ପେଟି, ନଡ଼ିଆରେ ଲାଗିଥାଉ ଚୁଟି। ମୁଁ ମାଛ ହେଲେ ତୁହି ମୋର ଢୁଟି, ମୁଁ ମାଛ ହେଲେ ତୁହି ମୋର ଢୁଟି। ଆଜି ରାତି ନେମି ତତେ ବେଟି, ଲୋ ଟେରି ଆଖି, ନଡ଼ିଆରେ ଲାଗିଥାଉ ଚୁଟି। ନଡ଼ିଆରେ ଲାଗିଥାଉ ଚୁଟି, ଲୋ ଚାପଡ଼ି ଚାଟି, ନଡ଼ିଆରେ ଲାଗିଥାଉ ଚୁଟି। ବାଃ, ଯେନ୍ ପ୍ରକାର ଲାତ ମାରିଦେଲା, ଘୋଡ଼ା ଲାତ ମାରଲା ବାଗିର୍। କେନ୍ତା ଲାଗଲା ଗୋ? ଏ ଗୋ, ଏ ନନୀ। ହଁ। ବଢ଼ିଆ ଅଛ ରେ ବୁଆ। ସତେ କେଁ? ଏ ଗୋ ନନୀ, କେନ୍ ବାଟକେ ଗଲା ରେ ବୁଆ? ହେ ବି କେନ୍ କେନ୍ ଲେ କେନ୍। ବୁଆ ଗୋ। ଯେନ୍ ପ୍ରକାର ହେବଲୁଛେ ବୁଆ ଗୋ। କାଣା ହେଲା ଅଜା? ଏ ନନୀ। ହଁ। ଇ ନନୀ ମାନେ ମୋକେ ଯେନ୍ ପ୍ରକାର ସଥେଇଛତ୍ ରେ ବୁଆ, ମା ବିଦ୍ୟାର ରେ ନନୀ, ମୋର୍ ଜୀବନ ଉଡ଼ିଗଲା ପର୍ ଲାଗଲା। ସତରେ କି ଗୋ? ହଏ ଗୋ। ମୁଁ ତ ଆଗରୁ ଜାଣିଥିଲି, ଏମାନଙ୍କୁ ତମେ ଜମା ବି ପାରିବନି। ଏମାନେ ହେଉଛନ୍ତି ରଘୁପାଲିର ଜଣେ ଜଣେ ବଗ୍ନୀ ବାଘ। ବଗ୍ନୀ ବାଘ? ଇ ବଗ୍ନୀ ବାଘ ମାନକେ ରେ ନନୀ, ମୁଇଁ ବି ଦେଖିନେବି। ଏ, ତମର କଥା ଜାନଲି ନ। ଗାଦଲା ଘାଟୁ ଚିହ୍ନଲି ନ। ତମର କଥା ଜାନଲି ନ, ଗାଦଲା ଘାଟୁ ଚିହ୍ନଲି ନ। ଏ ବୁଢ଼ା ଦା। ଓ ଗୋ। ତମେ କାଣା ଭାବୁଛ ଗୋ? କାଣା ଭାବମି ତ କାରେ? ଆମକେ ମାନକେ ତମର ଗୋଡ଼ର ତଲେ ଭାବୁଛ କାଏଁ? ହଏ, ହଏ। ଏ ବୁଢ଼ା ଦା। ଓ। ଆମ୍ ତରନ, ଆମ୍ ତରନ, ଆମକେ ମାନକେ ସେବା କଲେ ମିଲବା ଅରନ। ଶୁନଲ କାଏଁ ଗୋ? ବୁଆ ଗୋ, ତୁଇ ଆମ୍ ତରନ, ତମ୍ ମାନକେ ସେବା କଲେ ମୋ ଖାଇବା। ଖାଇବ ଅରନ। ବୁଆ ଗୋ। ଜାନଲ। ଏ ନନୀ, ତମକେ କଥାଟେ କହେମି କେଁ? କାଣା କହେବ ଗୋ? ଆରେ ଭୁଲି ଭାଲି ଦିଲ ବାଲି ଲେଖେ ଲାଗୁଛ। ଇ ମୋର୍ ଜାମଝରର ଭାଇ ମାନକେ ସେଟିଂ କରିଛ। ଆରେ ଭୁଲି ଭାଲି ଦିଲ ବାଲି ଲେଖେ ଲାଗୁଛ। ଇ ମୋର୍ ଜାମଝରର ଦଦା ମାନକେ ସେଟିଂ କରିଛ। ଜାନି ଗଲି ବୁଟକି ତୋର ଚଲନ। ସତେ? ତତେ ମାରୁଛ ରେ ଧନ। ଜାନି ଗଲି ଛିଟକି ମୁଡ଼ି ତୋର ଚଲନ। ତତେ ବ୍ରେକଅପ୍ କରୁଛେଁ ରେ ଧନ। ମା, ନାଇଁ କର ଗୋ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ଏ ତୁଇ ଦେଖୁଥିବୁ ଗା, ଟେରି ଆଖି ପସ୍ତଉଥିବୁ ଗା। ଗୋଟେ ଫରମାଇଶଟେ। ଦେଖିଥିବୁ ଗା, ବସୁଥିବୁ ଗା, ପରାନୁ ବୁଢ଼ୀ ଗୋଟେ ଫରମାଇଶଟେ। ହେ ଭଗବାନ, ଶେଷରେ ତମେ ବୁଢ଼ାକୁ ବି ଛାଡୁନ। ଆଲୋ ଏ ଅପା। ହଁ? ଅଜା ସହିତ ମଜା କଲାକୁ ବହୁତ ମଜା ଆସିଲା ମା। ସତରେ? ହଁ। ଆରେ, ତମମାନଙ୍କୁ ବି ନା।